ܚܕܐ ܓܗܐ ܐܚܪܬܐ ܒܬ ܐܡܪܚ ܒܫܝܢܐ ܐܬܐ ܠܘܟܘܢ ܟܠܘܟܘܢ ܠܐܗܐ ܪܡܫܐ ܕܚܕܘܬܐ. ܒܛܠܒܐ ܝܘܚ ܡܢ ܡܪܝܐ ܐܠܗܐ ܩܕ ܐܗܐ ܗܕܟܐ ܚܕܘܝܬ̈ܐ ܫܪܐ ܓܘ ܒܝܬܐ ܕܟܠܘܟܘܢ. ܒܗܝ ܥܕܢܐ ܒܐܡܪܐ ܝܘܚ ܩܐ ܟܠܗ ܐܪܚܢ ܡܢ ܟܠ ܕܘܟܐ ܕܝܠܗ ܐܬܝܐ، ܒܫܝܢܐ ܦܩܝܕ ܠܘܟܘܢ ܠܐܗܐ ܪܡܫܐ. ܗܘܝܬܘܢ ܪܒܐ ܒܣܝܡ̈ܐ. ܩܕ ܩܒܠܬܐ ܒܫܝܢܐ ܡܢ ܒܝܬܘܬܐ ܕܡܠܟܐ ܒܛܠܒܚ ܡܢ ܡܝܩܪܐ ܒܒܐ ܕܡܠܟܐ، ܡܝܩܪܐ ܘܝܠܝܡ ܥܙܝܙ ܦܘܪܬܘ ܘܝܠܘ ܓܡܝܠܐ، ܚܕܐ ܓܗܐ ܐܚܪܬܐ ܦܩܕ ܘܩܒܠ ܠܘܟܘܢ ܒܫܝܢܐ، ܚܫܢ ܗܠ ܝܠܝܦܐ ܝܠܗ. ܐܚܘܢܘ̈ܬܝ ܘܚܬܘ̈ܬܝ، ܩܒܘܠܐ ܒܫܝܢܐ ܩܐ ܟܠܘܟܘܢ ܕܝܬܘܢ ܐܬܝܐ ܡܫܪܘܟܐ ܡܢܝ ܓܘ ܚܠܘܠܐ ܕܒܪܘܢܝ ܣܪܟܝܣ ܦܘܪܬܘ، ܕܝܠܗ ܒܗܘܝܐ ܡܠܟܐ ܕܐܗܐ ܪܡܫܐ. ܘܗܡ ܡܝܩܪܬܐ ܥܙܝܙܬܐ ܡܘܢܐ ܚܘܫܒܐ ܐܦ ܐܝ ܝܠܗ ܒܗܘܝܐ ܡܠܟܬܐ ܕܐܗܐ ܪܡܫܐ. ܐܝܬ ܠܝ ܗܝܒܝ ܡܢ ܡܪܝܐ ܐܠܗܐ ܩܕ ܡܘܪܚ ܠܗ ܐܗܐ ܪܡܫܐ ܒܚܘܒܐ ܘܒܣܝܡܘܬܐ ܟܠܢ ܡܘܕܠܐ. ܘܒܚܝܠܐ ܕܐܠܗܐ ܐܗܐ ܦܪܣܬ ܒܬ ܦܬܚܐ ܓܘ ܒܝܬ ܟܠ ܚܕ ܡܢܘܟܘܢ. ܗܘܝܬܘܢ ܪܒܐ ܒܣܝܡ̈ܐ. ܒܒܐ ܕܡܠܟܐ ܡܝܩܪܐ ܘܝܠܝܡ ܥܙܝܙ ܦܘܪܬܘ، ܩܘܒܠ ܠܗ ܒܫܝܢܐ ܗܕܝܐ. ܡܢ ܒܝܬܘܬܐ ܕܡܠܟܬܐ ܒܛܠܒܚ ܡܢ ܡܡܐ ܕܡܠܟܬܐ ܡܝܩܪܐ ܨܠܝܘ ܝܘܚܢܐ، ܕܦܩܕ ܘܩܒܠ ܠܘܟܘܢ ܒܫܝܢܐ. ܐܚܘܢܘ̈ܬܢ ܘܚܬܘ̈ܬܢ ܚܒܝܒ̈ܐ، ܪܡܫܘܟܘܢ ܛܒܐ. ܐܝܬܠܢ ܚܘܒܐ ܘܐܝܩܪܐ ܘܩܘܒܠܛܝܒܘܬܐ ܡܩܒܠܬܘܟܘܢ ܒܫܝܢܐ، ܡܝܘܩܪ ܠܘܟܘܢ ܐܠܢ، ܦܘܩܕ ܠܘܟܘܢ ܠܐܟܐ، ܡܫܪܘܟܐ ܥܡܢ ܙܘܝܚܐ ܕܒܪܙܘܓܢ ܥܙܝܙܐ ܘܪܕܐ ܕܒܝܢܝܣܢ̈ܐ، ܣܪܟܝܣ ܦܘܪܬܘ ܥܡ ܡܘܢܐ ܚܘܫܒܐ. ܩܕ ܡܥܒܪܚ ܚܠܐ ܝܠܗ ܒܣܝܡܐ ܘܡܗܢܝܢܐ، ܚܘܒܐ ܘܐܝܩܪܐ ܘܡܟܝܟܘܬܐ. ܘܐܝܬܠܢ ܗܝܒܝ ܡܢ ܡܪܝܐ ܩܕ ܫܪܐ ܠܗ ܐܗܐ ܚܘܒܐ ܓܘ ܟܠܗ ܒܬ̈ܐ ܕܓܘܢܩ̈ܐ ܘܚܡܬ̈ܐ ܕܠܐ ܓܘܪܐ. ܣܒܒ ܐܠܗܐ ܝܠܗ ܚܘܒܐ، ܘܒܐܡܪܐ ܝܠܗ ܓܘ ܟܬܒܐ ܩܕܝܫܐ: ܐܢ ܐܢܐ ܡܢܘܟ ܝܘܢ، ܣܢܝܢܘܟ ܡܢܝ ܝܠܗ؟ ܘܗܘܝܬܘܢ ܪܒܐ ܒܣܝܡ̈ܐ. ܪܒܐ ܒܣܝܡܐ ܡܝܩܪܐ ܨܠܝܘ ܝܘܚܢܐ، ܡܡܐ ܕܡܠܟܬܐ. ܡܝܩܪ̈ܬܐ ܡܝܩܪ̈ܐ، ܩܕܡ ܕܐܙܠܚ ܠܚܪܡܫܐ ܒܛܠܒܚ ܡܢ ܡܝܩܪܐ ܫܡܫܐ ܐܒܝܐ ܣܕܐ ܕܦܩܕ ܘܨܠܐ ܠܢ ܨܠܘܬܐ ܕܪܡܫܐ، ܒܪܟ ܠܡܠܟܐ ܠܡܠܟܬܐ ܘܒܪܟ ܠܐܗܐ ܓܡܥܬܐ. ܓܡܥܬ، ܪܡܫܘܟܘܢ ܛܒܐ. ܒܬ ܨܠܚ ܠܢ ܚܕܐ ܨܠܘܬܐ ܩܐ